ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଅନ୍ଧାର ରାତିରେ ଅଚିହ୍ନା କୁନୁଆ। ଅଚିହ୍ନା କୁନୁଆ। ଅଯୋଗେ ମିଲିଲା ଆସି। ହଁ, ହଁ। ଅନ୍ଧାର ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ, ହଁ, ହଁ। ଅନ୍ଧାରେ ଦେଲେ ପରସି। ଆମର କର୍ତ୍ତା ଦେଇଛନ୍ ଏଇଟା। ହଏ। ଅନ୍ଧାର ରାତିରେ ଅଚିହ୍ନା କନୁଆ ଅଯୋଗେ ମିଳିଲା ଆସି। ଆସି। ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ ଅନ୍ଧାରେ ଦେଲେ ପରସି। ସେମାନେ କେବେ ଭାତ ଶାଗ ନାଇଁ ରାନ୍ଧି, ହଁ, ହଁ। ମାତ୍ର ସେ ଭାତ ଶାଗ ରାନ୍ଧି କରି ତାଙ୍କୁ ଦେଇଛନ୍। ଦେଇଛନ୍। ସେ ଯେ କନୁଆ ଆସେ ତାକେ କେବେ ଚିହ୍ନି ବି ନାଇଁ। ହଁ, ହଁ, ହଁ। ଅଯୋଗରେ ସେ କନୁଆ ଆସିଛେ, ଆସିଛେ। ଆଉ ଇମାନେ ଭାତ ଶାଗ ରାନ୍ଧି କରି ଦେଇଛନ୍, ସେ ଖାଇ କରି ଯାଇଛେ। ହଁ, ହଁ, ହଁ। କିଏ ସେ କନୁଆ କିଏ? ହଁ। ଆଉ ସେ ଯେନ୍ ରାନ୍ଧି ବାଢ଼ି କରିଦେଲେ ସେ କିଏ? ହଁ, ହଁ, ହଁ। ସେ କଥା ବୁଝା। ହଇ ଗୋ। ଶୁଣ ଶୁଣ ରେ ମୋର ଗେଲେଇ ନନନ୍ଦେ, ଯାହା କହୁଅଛି ଶୁଣ। ଶୁଣ ଶୁଣ ରେ ମୋର ଗେଲେଇ ନନନ୍ଦେ, ଯାହା କହୁଅଛି ଶୁଣ। ଏ ସଭା ମଧ୍ୟରେ ବୁଝାଇ କହୁଛି, ଏ ସଭା ମଧ୍ୟରେ ବୁଝାଇ କହୁଛି ନଣନ୍ଦେ, ଶୁଣୁଥିବେ ସଭାଜନ। ଏକ ଦିନେ କର୍ଣ୍ଣ ରାଜା ଦେଖ ଗର୍ବ କରିଥିଲେ ସେହି ଜାଣ। ଏକ ଦିନେ ରାଜା କର୍ଣ୍ଣ ଗର୍ବ କରିଥିଲେ ଶୁଣ ଦେଇ ମନ। ସେ ଗର୍ବ ଗଞ୍ଜନ ସହି ନ ପାରିଣ, ସେ ଗର୍ବ ଗଞ୍ଜନ ସହି ନ ପାରିଣ ନଣନ୍ଦେ, ପ୍ରଭୁ ଦେଖ ନାରାୟଣ। ଭଗବାନ ସବୁ ସହି ପାରସନ୍। ହଁ। ନିଜର ମା ହେଇଥିଲେ ବି ଯିଏ ଗର୍ବ କଲେ ଗର୍ବକେ ସହି ନାଇଁ। ହଇ ଗୋ। ତ ଗର୍ବ ଗଞ୍ଜନ ନରହରି, ହରି। ଗର୍ବ ନ ସହନ୍ତି କାହାରି। କାହାରି। ଦିନେ ମହାଦାନୀ କର୍ଣ୍ଣ, ହଁ। ସମସ୍ତଙ୍କୁ ଦାନ ଦଉଥିଲେ। ହଁ, ହଁ, ହଁ। ଆଉ ସେମାନେ ମନରେ ଗର୍ବ କଲେ, ହଁ, ହଁ। ଯେ ମୋ ଠାରୁ ଆଉ କିଏ ଦାନ ଦେଇ ନାଇଁ ପାରେ, ମୋ ଠାରୁ ଅଧିକ ଦାନ। ହଁ, ହଁ। ଯେତେବେଳେ ଦାନ କରି କରି ଗର୍ବ କଲେ ମହାଦାନୀ କର୍ଣ୍ଣ, ହଁ, ହଁ। ପ୍ରଭୁ ନାରାୟଣ ରାତ୍ର କାଳରେ ଶୋଇଛନ୍ ଆରୁ ଚିନ୍ତା କଲେ। କ୍ୟା ବୋଲି? କର୍ଣ୍ଣ ଦାନ କରି କରି ଏତେ ଗର୍ବ ହେଇଗଲାନ, ତାର ଗର୍ବକେ ଚୁନା କରବା ପାଇଁ ନିଶ୍ଚିନ୍ତ ଭାବରେ ମତେ ପରୀକ୍ଷା କରବା ପାଇଁ ପଡ଼ବା ବୋଲିକରି ଭଗବାନ ଶ୍ରୀକୃଷ୍ଣ ଦିନେ ଚିନ୍ତା କଲେ। ହଁ, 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 ହଁ। ଆଗୋ ସେହି ସମୟରେ ପ୍ରଭୁ ନାରାୟଣ ଛଦ୍ମବେଶକୁ ସେ ନେଇ ସେହି ସମୟରେ ପ୍ରଭୁ ନାରାୟଣ ଛଦ୍ମବେଶକୁ ସେ ନେଇ ମହାଦାନୀ କର୍ଣ୍ଣପୁରକୁ ଆସିଲେ, ମହାଦାନୀ କର୍ଣ୍ଣପୁରକୁ ଆସିଲେ ନଣନ୍ଦେ, ଶୁଣୁ ତ ମନ ଦେଇ। ଭଗବାନ ମହାଦାନୀ କର୍ଣ୍ଣର ଗର୍ବ ଚୁନା କରିବା ପାଇଁ, ହଁ, ଛଦ୍ମ ବେଶ ବେଲେ ବ୍ରାହ୍ମଣ ବେଶ ଧାରଣ କଲେ। ହଁ, ହଁ, ହଁ। ଆଉ କର୍ଣ୍ଣ ଘରକେ ପହଞ୍ଚିଛନ୍। ହଁ, ହଁ। ପହଞ୍ଚିଛନ୍। ତ କର୍ଣ୍ଣ ରାଜା ବ୍ରାହ୍ମଣଙ୍କୁ ଦେଖିକରି ଅତି ଖୁସି ହେଇଗଲା। ହଁ। ଅତିଥି ଦେବ ଭବ। ହଁ, ହଁ, ହଁ। ଘରକେ ଯେନ୍ତା ଅତିଥି ଆସିଲେ ବି ସେଟା ଭଗବାନ ସଙ୍ଗେ ସମାନ। ସମାନ ଗୋ। ତ ବ୍ରାହ୍ମଣଙ୍କୁ ଗୋଟେ ଜାଗାରେ ବସାଲେ। ହଁ, ହଁ। ଆଉ ପ୍ରଭୁ, ତମକୁ କାଣା ଦରକାର ବୋଇଲେ? ହଁ। ତ ପ୍ରଭୁ କହିଲେ, ତୁମର କଥା ମୁଇଁ ବହୁତ ଶୁନିଛେଁ। ହଁ, ହଁ। ତୁମେ ପରେ ଯେ ଯାହା ମାଗସି ତାହା ଦାନ କରସ। ହଁ, ହଁ। ମତେ ବି ଗୋଟେ ଜିନିଷଟେ ଦରକାର ଅଛି। ହଁ ଗୋ। କିନ୍ତୁ ମୁଇଁ ତୁମେ ସତ୍ୟ କଲେ ଯାଇକରି ମାଗବି ବୋଇଲେ। ହଁ। ତ ଠିକ ଅଛେ ପ୍ରଭୁ, ଯେହେତୁ ବ୍ରାହ୍ମଣ ଗୋସାଇଁ ମୋର ଘରକେ ଆସିଛନ୍, ସମସ୍ତଙ୍କୁ ତ ମୁଇଁ ଦାନ କରିଛେଁ, ବ୍ରାହ୍ମଣକୁ ଦେଇ ନି ପାରେ। ହଁ, ହଁ। ଠିକ ଅଛେ, ମୁଇଁ ଶଙ୍ଖରେ ପାଣି ଛୁଇଁ କରି ସତ୍ୟ କରୁଛେଁ। ସତ୍ୟ କରୁଛେଁ। ଯେତେବେଲେ ମହାଦାନୀ କର୍ଣ୍ଣ ସତ୍ୟ କଲେ, ହଁ, ହଁ। ପ୍ରଭୁ କାଣା ମାଗିଥିଲେ ଜାଣିଛ? କାଣା ମାଗିଥିଲେ? ଆଗୋ ତୁମର ସରୁ ସେ ବିଶିକେଶନ ହୋଇଛି ସେହୁ ଜନମ। ତୁମର ସରୁ ସେ ବିଶିକେଶନ ହୋଇଛି ଦେଖ ଜନମ। ତାର ମାଂସ ଦିଅ ମତେ ଦାନ, ତାର ମାଂସ ମତେ ଦିଅ ମତେ ଦାନ, ସୁଜନେ ଶୁଣ ଦେଇ କରି ମନ। ତ ଯେତେବେଲେ ମହାଦାନୀ କର୍ଣ୍ଣ ସତ୍ୟ କଲେ, ହଁ। ପ୍ରଭୁ କେନ୍ତା କଲେ? ତୁମର ଅରସରୁ ପଦ୍ମାବତୀ ରାନୀ ଗର୍ଭରୁ ଯେନ୍ ଶିଶୁ ଜନ୍ମ ହେଇଛେ, ହଁ, ହଁ। ବିଶିକେଶନ, ହଇ ଗୋ। ତାକେ କାଟି କରି ରାନ୍ଧି କରି ମତେ ଦିଅ, ହଁ। ମୁଇଁ ଖାଏମି। ହଇ। ଯେତେବେଲେ ସତ୍ୟ କରିଛନ୍ ମହାରାଜା ଏବଂ ମହାରାଣୀ, ଯଦି ଭଗବାନର କଥା ଯଦି ନେଇ ରଖବେ ବ୍ରାହ୍ମଣର କଥା ବେଲେ ସତ୍ୟ ଭଗ୍ନ ହେଇଯିବେ। ହେଇଯିବେ ଗୋ। ମୁଇଁ ତ ଦାନ କରବି ବୋଲି କରି ସତ୍ୟ, ପଦ୍ମ ପାଣି, ଶଙ୍ଖ ପାଣି ଛୁଇଁ କରି ସତ୍ୟ କରିଛନ୍। ହଁ, ହଁ। କରିଛନ୍। ତ ଗୁଟେ କଥା ମନେ ରଖିଥିବ ରାଜା। ହଇ। ତୁମର ପୁଅକେ ଯେତେବେଲେ ତୁମେ କାଟୁଥିବ, ହଁ, ହଁ। ସେତେବେଲେ ତୁମର ଆଖିରୁ ଲୁହ ନେଇ ଆସୁଥିବା। ଲୁହ ନେଇ ବାହାରୁଥିବାର କଥା। ଆଉ ସେ ବିଶିକେଶନର ମାଂସକେ ମୁଇଁ ଖାଇକରି, ହଁ, ହଁ। ଆଜି ମୁଇଁ ମୋର ଘରକେ ଯିବି, ତେବେ ଯେ କରି ତୁମର ସତ୍ୟ ରକ୍ଷା ହେବା। ହଁ, ହଁ, ହଁ। ଅତିଥି ହୋଇଲେ ନିରାଶ, ସକଳ ଧର୍ମ ହେବ ନାଶ। ନାଶ। ଯଦି ମୁଇଁ ଯଦି ନିରାଶ ହେଇକରି ତୁମର ଘରକେ ପଲେଇ ଯିମି, ହଁ। ତମେ ଯେତେ ଧନ, ଯେତେ ସମ୍ପତ୍ତି, ଯେତେ ପୁଣ୍ୟ ଅର୍ଜିଥିଲେ ବି ସବୁ ବୃଥା ହେଇଯିବା। ବୃଥା ହେଇଯିବା। ରାଜା ସତ୍ୟ କରିଥିଲେ ବୋଲି ତାଙ୍କର ପୁଅ ବିଶିକେଶନକେ ମାରିଦେଲେ। ହଁ, ହଁ। ତାକୁ ଦୁଇ ବୁଢ଼ା ବୁଢ଼ୀ ରାନ୍ଧି କରି, ହଁ। ଭଗବାନକୁ ଦେଲେ, ଭଗବାନ ଖାଇଥିଲେ। ହଇ ଗୋ। ତ ଯେତେବେଲେ ବିଶିକେଶନକେ ମାରି କରି ରାନ୍ଧିଛନ୍, ହଁ, ହଁ। ଭଗବାନ କହିଲେ, ଚାରଟା ଥାଲିରେ ବାଣ୍ଟ ବୋଇଲେ। ହଇ ଗୋ। ଚାରଟା ଥାଲି? ଚାରଟା ଥାଲି। କାର କାର ଲାଗି? ମୁଇଁ ଯେନ୍ ବିଶିକେଶନକେ ମାରିଛ, ସେଟା ମୁଇଁ ଏକ ଜଣେ ଲୋକ ନାଇଁ ଖାଏ। ହଁ। ତୁମେ ରଜା ରାଣୀ ବି ସେ ମାଂସକେ ଖାଇବା। ହଁ, ମା ଗୋ। ଶୁଣିକରି ଚାରି ଦିଗ ଅନ୍ଧାର ହେଇଗଲା ରଜା ରାଣୀଙ୍କର। ହଁ, ହଁ। ନିଜର ପୁଅକେ ମାରଲେ ତ ଚାରି ଦିଗ ଅନ୍ଧାର ଲେଖେ ଲାଗବା କି? ହଇ ଗୋ। ଅସମ୍ଭବ କଥା ଗୋଟେ କହିଲେ। ହେ, ପଡ଼ିଛେ ଚିଠି, ଆନ, ମୁଇଁ ବୁଝେଇ ଦଉଛେ ଇହାଦେ। ଦିଅ ତ ବାବା। ଅନ୍ଧାର ରାତି ଅଚିହ୍ନା କନୁଆ। ଅନ୍ଧାର ରାତି ଭଗବାନ ଶ୍ରୀକୃଷ୍ଣ ଚିନ୍ତା କଲେ ଯେ ମୁଇଁ କର୍ଣ୍ଣ ଘରକେ ମୁଇଁ ଗର୍ବ ଚୁନା କରବା ପାଇଁ। ହଁ, ହଁ। ଅନ୍ଧାର ରାତି ଅଚିହ୍ନା କନୁଆ। ହଇ ଗୋ। କନୁଆ ହେଇକରି ବ୍ରାହ୍ମଣ ରୂପ ଧାରଣ କରି କରି କର୍ଣ୍ଣ ଘରକେ ମହାପ୍ରଭୁ ପହଞ୍ଚିଛନ୍। ହଁ, ହଁ। ଅଚିହ୍ନା କନୁଆ ଅଯୁଗେ ମିଲିଲା ଆସି। ଅଯୁଗେ ବେଲେ ରାଜା ରାଣୀ ସେ ସମୟରେ ଭାବି ନିଥି ଯେ ଆଜି ମୁଇଁ ଦାନ କରମି, ଏଡ଼େ ବଡ଼ ଦାନଟେ କରମି ବୋଲି। ସେଟାକେ ଅଯୁଗେ କୁହାଯାଏସି। ଅଯୁଗେ ମିଲିଲା ଆସି, ହଁ। ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ ଅନ୍ଧାରେ ଦେଲେ ପରସି। ପରସି। ରାଜା ରାଣୀ କେଭେ ବି ଭାତ ଶାଗ ନାଇଁ ରାନ୍ଧି, ତାଙ୍କର ଯେତେ ବି ଦାସୀ ସମସ୍ତେ ଥିଲେ, ପରିଦାସୀ ସମସ୍ତେ ରାନ୍ଧି କରି ରାଜ୍ୟ ବାସରେ ସମସ୍ତେ ଖାଉଥିଲେ। ହଁ, ହଁ। କେଭେ ନାଇଁ ରାନ୍ଧବାର୍ ଲୋକ ରଜା ରାଣୀ ମିଶିକରି ଦୁହେଁ ରାନ୍ଧି କରି ଭଗବାନକୁ ଦେଇଛନ୍। ଅରନ୍ଧା ରାନ୍ଧୁଣୀ ଭାତ ରାନ୍ଧି ଦେଇ ଅନ୍ଧାରେ ଦେଲେ ପରସି। ପୁଅକେ ମାରଲା ପରେ ତ ଚାରି ଦିଗ ଅନ୍ଧାର ଦିଶୁଛି ତାଙ୍କୁ। ଭଗବାନକେ ଯେତେବେଲେ ଦେଇଛନ୍, ଚାରିଟା ଥାଲିରେ କାଢ଼ ବୋଇଲେ। ତ ତୁମେ ବି ସେ ମାଂସ ଖାଇବ, ନାଇଲେ ମୁଇଁ ପଲେଇ ଯାଉଛେଁ। ବ୍ରାହ୍ମଣ ଯଦି ଏହାଦେ ମୁଡ୍ ତ ଭିଜାନୁ ନା, ଆର୍ ଖୁରାବା ଲାଗି ଡରମୁ କେଁ? ଆମର ପୁଅକେ ତ ମାରି ଦେନୁ ନା। ହଁ। ପୁଣି ଏଇ ଭକୁଆ ଲୋକ କହୁଛନ୍ ଯେ ଇଟା ବ୍ରାହ୍ମଣ ନାଇଁ ସେ, ଇଟା ନିଶ୍ଚିନ୍ତ ଭାବରେ କୁଲାଙ୍ଗାର ଲୋକଟେ। ହଇ ଗୋ। ଇଟା ରଜା ରାନୀ ମନରେ ସେନ୍ତା ଭାବୁଛନ୍। ହଁ। ଆମର ପୁଅକେ ମାରି କରି ତାର ମାଂସକେ ଆମେ ଖାଇମୁ। ଦେଖ, ଏତେ ବଡ଼ ମହାପାପୀ ହେଇଥିବେ ବୋଲି ମନରେ ଚିନ୍ତା କରୁଛନ୍ ରଜା ରାନୀ। ହଁ। ନନୀ ଲୋ। ଓ! ତ ଠିକ୍ ଅଛେ, ତୁମର ସଙ୍ଗେ ଆମେ ବି ଖାଇମୁ। ଯଦି ଆମେ ନାଇଁ ଖାଇମୁ ବୋଇଲେ ତ ଆମର ପୁଅକେ ମାରି କରି ବ୍ୟର୍ଥ କନୁ ନା ହେନ୍ତା ବି। ତ ଆମେ ଅଛୁ ତିନି ଜଣ। ହଇ। ତୁମେ ବ୍ରାହ୍ମଣ, ଆମେ ରଜା ରାନୀ। ରାଜା ରାନୀ। ଇ ଚତୁର୍ଥରେ ଯେନ୍ 4 ନମ୍ବର ଥାଲିରେ କିଏ ଭାତ ଖାଇବା? ହଁ। ହଁ, 4 ନମ୍ବର ଥାଲିରେ ତୁମର ପୁଅ ବିଶିକେଶନକେ ଡାକ, ସେ ବି ଖାଇବା। ହଁ। ଇ କଥା ଶୁଣଲା ପରେ ରଜା ରାନୀ ପାଦ ତଲୁ ମାଟି ଖସିଗଲା। ଖସିଗଲା। ମୋର୍ ପୁଅକେ ତ କହେଲା ପରେ ମୁଇଁ ମାରିଛେଁ। ପୁଣି ବିଶିକେଶନକେ ଡାକ ଯେ ସେ ଖାଇବା ବେଲେ ଇଟା ପାଗଲ ଲୋକଟେ ଆମ ଘରକେ ଆଜି ଆସିଛେ। ହଁ, ହଁ। ଚିନ୍ତା କଲେ। ଯଦି ସତ୍ୟ ଧର୍ମରେ ଯଦି ତୁମେ ଦାନ କରିଛ, ହଁ, ହଁ। କପଟ, ମିଛ, ମାୟା, ଲୋଭ ତମର ଦେହରେ କିଛି ନାଇଁ ନ। ନାଇଁ ନ। ବୋଇଲେ ତୁମେ ବିଶିକେଶନକେ ଡାକ, ନିହାତି ଭାବରେ ଆସବା। ଆସବା। ଯେତେବେଲେ ମାର ମମତା ପଣତ ଛାଇଁ, ସୁଖ ଦୁଃଖ ଦୁନିଆର ଆସରା ସେଇ, ନିଜର ପୁଅକେ ଦେଖବା ପାଇଁ ତ ରାନୀ ପଦ୍ମାବତୀ ଆତୁର ହେଇଯାଉଛନ୍, ଆର୍ ଗଲେ ଆର୍ ବାହାରକେ ବିଶିକେଶନ, ବିଶିକେଶନ ବୋଲି କରି ଯେତେବେଲେ ଡାକୁଛନ୍, ଡାକୁଛନ୍ ଗୋ। ବିଶିକେଶନ ଶୂନ୍ୟମୟରୁ ପହଞ୍ଚି ଯାଇଛନ୍ ଘରେ। ହଇ ଗୋ। ତାପରେ ଭଗବାନ ତାଙ୍କର ରୂପ ଦର୍ଶନ ଦେଲେ। ହଁ, ହଁ। ତୁମେ ଯେନ୍ ଗର୍ବ କରିଥିଲ ଦାନ କରି ବୋଲିକରି, ଆଜି ତୁମର ଗର୍ବ ଚୁନା କରବା ପାଇଁ ମୁଇଁ ଆସିଛେଁ। ଆସିଛେଁ। ଯେତେ ଦାନ କଲେ ମଧ୍ୟ ତୁମେ ଗର୍ବ ନି କରବ ରାଜା। ନାଇଁ କରବ। ଯେ ମୋ ଠାରୁ ଆଉ ଦାନୀ କିଏ ନାଇନ ବୋଲିକରି ତୁମେ ଭାବୁଥିଲ, ସେଥିପାଇଁ ତୁମର ଗର୍ବ ଚୁନା କରବା ପାଇଁ ମୁଇଁ ତୁମର ଘରକେ ଆସିଥିଲି। ହଁ, ହଁ। ଆଉ ତୁମର ପୁଅ ବିଶିକେଶନର ମାଂସ ଖାଇବା ପାଇଁ ମୁଇଁ ପ୍ରୟାସ କରିଥିଲି। କରିଥିଲି। ସେଟା କେବଳ ଲୀଳା ଥିଲା। ହଁ, ହଁ। ଯ, ଆରାମରେ ସୁଖ ସଂସାରରେ ତୁମର ଜୀବନ ଯାପନ କରବା। ପାରାୟଣ ଯିବା ନା ବାବା? ହଁ, ପାରାୟଣ, ପାରାୟଣ ବାବା। ଭଏଁସା, ଇଟା ଭଏଁସା କି ନି? ହଁ। ଭଏଁସା ଆଘେ ପଡ଼ ପୁରାଣ, ଭଏଁସା ହେଲା ଏ ଦନ। ଏ ଦନ କା? ହେଟା ସେ ନାଇଁ କହବାର୍, ମଦ, ମଦ କହୁଛେ ହେଟା, ମଦ। ମଦ ପିଇଲେ କେତେ ପାପ ଲାଗ୍ସି ଯେ ଇମାନେ ନାଇଁ ଜାଣି। ହେଁ? ମଦ ଯେ ପିସି କି ନି, ତାକେ ମହାପାପ ଲାଗିଥିସି। ମହାପାପ। ହଏ ଗୋ ମାଇ, ଭୋଜି ଭାତି ହେଲା ଦିନେ ମଦ ଫୁଟେ ନି ପିଇଲେ କେନ୍ତା ରେ ମୁଟି ମୁଟା। ମହାପାପର କଥା ଇହାଦେ ନାଇଁ କହେନ, ମୁଇଁ ଘରକେ ଯାଉଛେଁ, ବାକି କଥାବାର୍ତ୍ତା ପରେ। ହଁ, ହଁ। ତ ଇଟା ଆମର କର୍ତ୍ତା ମହାଶୟ ଦେଇଥିଲେ, ତାଙ୍କୁ ଆମର କଳା ସାଂସ୍କୃତିକ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଳା। ହଁ, ହଁ। ଏ ମା କରଞ୍ଜ ପତର କନା। କରଞ୍ଜ ପତର କନା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା କହ ମା ମାଉସୀ। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା କହ ମା ମାଉସୀ। ଏ ପଉଲରେ। ହଁ, ହଁ। ଏ ମୋର୍ ସୁନ୍ଦରୀ ବଉଲ। ହେ, ହେ। ହି ଚାଲ ଯିମା ନନୀ ହୋ। ହଁ, ହଁ। ଆରେ ଚାଲ ଯିମା ଆମର ଘର। କି ଘରେ ଗାଲି ଦେବେ ହୋ, ମୋର ତ ହୋ ଶାଶୁ ଶ୍ୱଶୁର। ଏ ଚାଲ ଗେଲେ ମୋର। ଆରେ ଯାଉଛେ ମା ବେଲ ହେଲା ଉଛୁର। ଆରେ ଘରେ ଗାଲି ଦେଓ ଥିବେ ନନୀରେ ମୋର ଶାଶୁ ଶ୍ୱଶୁର। ତାଙ୍କର କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। କଲେ ନାଇଁ ଜନନୀ ରେ ମୁଇଁ ଯାଉଛେଁ ଘରେ। ତାକର୍ କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀ ରେ ମୁଇଁ ଯାଉଛେଁ ଘର। ନାନୀ ଲୋ, ଇ ତୁମର ଦାଦା ସୁତିବେ ନା। ଆରେ ବେଡ଼ି, ବେଡ଼ି ବେଲେ ବେଡ଼ି ନା କେ? ତମର ଦାଦା କେ ଚିରେ ଯେ ଉଡ଼ି ଉଡ଼ି ଏବେ ଯେ ଉପରକେ ଠକ ଅଛେ। ଇ ତୁମର ଦାଦା ସୁତିଲେନ। ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେ ମୋର, ତୁମର ଦାଦା ତ ବଡ଼ ଲୋଭର। ତୁମର ଦାଦା ସୁତିଲେନ। ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେ ମୋର, ତୁମର ଦାଦା ତ ବଡ଼ ଲୋଭର। ଉଡ଼ି ଯିବେ ଲୋ। ଇ ପାଶେ ପାଶେ ମୋର ଥିବ ଦାଦା ତୁମର ବଡ଼େ ରବାର। ଆରେ ପାଶେ ପାଶେ ମୋର ଥିବ ଦାଦା ତୁମର ବଡ଼େ ରବାର। ତାକର କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀ ରେ ମୁଇଁ ଯାଉଛେ ଘର। ତାକର କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ଏ ତୁମେ ନାଇଁ ଗଲେ ନାଇଁ ଜନନୀ ରେ ମୁଇଁ ଯାଉଛେ ଘର। ମୋର୍ ଘର୍ ଚିନ୍ଦାଗୁଡ଼ା, ଆର୍ ଜିଲ୍ଲା ନୂଆପଡ଼ା। ଆଇବ ଗୋ ବୁଲି, ଆର୍ ବୁଲି ଆଇଲେ ପିଲା, ବୁଲେଇ ନେମୁ ତାଙ୍କୁ, ଏ ପାଶେ ଅଛେ ଦିଖାଲି। ଆମର୍ ରାଜା ଖଡ଼ିଆଲ, ଆର୍ ଶୁକ୍ରବାର ବଜାର, ଏ ରାଜା ଖଡ଼ିଆଲ, ଆର୍ ବୁଲି ବଜାର, ବୁଲି ଆଇଲେ ଖୁଏଇ ଦେମୁ ତୁମର୍ ମନ୍ କନାଟା। ବୁଲି ଆଇଲେ ଖୁଏଇ ଦେମୁ ତୁମର୍ ମନ୍ କନାଟା। ଇ ଲାଲ ମନ୍ଦାର ଆଜି ଅଲଗା ଦିଶୁଛ ଗୁଟେ। ମୁକଲା ବାଲେ ଯେନ୍ ଖୁଚିଛ ମଲି। ଆର୍ ସାଙ୍ଗ ସହେଲିର୍ ଭିଲେ ଦୁରୁ ହେ ସବାରି, ପାସ୍କେ ଧନ ଗଲେ ତୁମେ ଯାଉଛ ଗା ଚାଲି। ଇ ଧନ ଯାଉଛ ତୁମେ ଗା ଚାଲି। ଲାଲ ମନ୍ଦାର ଆଜି ଅଲଗା ଦିଶୁଛ ଯେ, ମୁକଲା ବାଲେ, ମୁକଲା ବାଲେ ଯେନ୍ ଖୁଚିଛୁ ମଲି। ଆର୍ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆର୍ ଆଏଜ୍ କାଣା କହ ହେଇଛେ ସତେ। ଆହା ମୋର୍ ଗୁଭା ମନ୍ଦାର, ତତେ ବୁଲେଇ ନେମି ସତେ ଧନ। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି, ମୁକଲା ବାଲେ ଯେନ୍ ଖୁଚିଛ ମଲି। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଯେନ୍, ମୁକଲା ବାଲେ ଯେନ୍ ଖୁଚିଛ ମଲି। ଆର୍ ସାଙ୍ଗ ସହେଲିର୍ ବିଲେ ଦୁରୁ ହେସ ବାରି, ପାସ୍କେ ଧନ ଗଲେ ତୁମେ ଯାଉଛ ଗଜା। ସାଙ୍ଗ ସହେଲିର୍ ବିଲେ ଦୁରୁ ହେସ ବାରି, ପାସ୍କେ ଧନ ଗଲେ ତୁମେ ଯାଉଛ ଗାଜଲି, ଧନ ଯାଉଛ ତୁମେ ଗାଜଲି। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି, ମତେ ଲାଲ ଦେଖୁଛ ମଲି। ଇ ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି, ମତେ ଲାଲ ଦେଖୁଛ ମଲି। ଧୀରେ ଧୀରେ। ହଁ, ହଁ। ଯେ ତୁମେ କାଁ ହେଲା ମତେ ଡାକୁଥିଲ ବୋଲୁଛେ? ରହ ଗୋ ମା, ଛନେ ଦମ୍ ଧର। ଦମ୍ ଖାଇବି? ଏ ବହୁ, ଏ ତମକେ ନାଇଁ ଦେଖଲେ ମତେ କେନ୍ତା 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 ଲାଗ୍ସି ଗୋ। ଆବଲନୁ ଯଦି ତୁଇ କେନ୍ତା କେନ୍ତା ହି ବସୁଛୁ ବେଲେ, ଯେତେବେଲେ ଘର କରବୁ, ବର କରବୁ, ଛୁଆ ପାଏବୁ, ଶାଶ ଶଶୁର ଘରକେ ଗଲେ କେନ୍ତା କରବା? ଏ ହୋ, ହେ ମହକାକେ ତୋର ଘରବାଲା ଯେ ଗାଡ଼ିଥି ବସି କରି ଯିବୁ, ଏ ମା ବୁଦେ ବଲବା ଯେ ହେ ମହକାକେ କେନ୍ତା କରବୁ? ହେତ୍କି ବେଲେ ମୋର୍ ବହୁକେ ଯୌତୁକ ନେଇ କରି ଯିମି। ତୋର ବହୁ କାଏ LCD ଆଜେ, ଯୌତୁକ ନେବୁ ଆର୍ କୋଚକି ଦେବୁ ଆର୍ ଏମିତି ଦେଖୁଥିବୁ। କହ, କହ। ଏ ବହୁ, ତମକେ କଥାଟେ ପଚରାମି ବୋଲଛେଁ। ମତେ ଲୋ? ହଁ, ହଁ। କାଣା ପଚରାବ? ଯେତେବେଲେ ତମକେ କେତେ ବର୍ଷ ହଉଥିଲା? ଯେତେବେଲେ, କେତେବେଲେ ହୋ, କେତେବେଲେ? ବେଲେ ତମେ ତମର ମା ବାପା ଘରେ ଥିଲା ଟାଇମ୍ ଥି ତମକେ କେତେ ବର୍ଷ ହଉଥିଲା? କେତେ ମାସ, କେତେ ଦିନ ହଉଥିଲା ତମେ ରଜବତୀ ହେଇଥିଲ? ତମକେ ହେ କଥା କିଏ ପଚରାବ ଏଲା? ହେ କଥା କିଏ ପଚରାବ ଏଲା? କାଁ ହେଲା ଯେ ଗୋ? ଏନ୍ତା କଥା ପଚରାସ? ହେତ୍କି ସମୟରେ ତମେ ରଜବତୀ ହେଲ ଯେ, କେନ୍ ବାର ଥିଲା, କେନ୍ ନକ୍ଷତ୍ର ଥିଲା, କେନ୍ ଦିନ ଥିଲା, କେନ୍ ତିଥି ଥିଲା, କେନ୍ ନଦୀକେ ତମେ ଗାଧି ଯାଇଥିଲ? ଯେତେବେଲେ ତମର ଶରୀରକେ ଶୁଦ୍ଧ କଲ, କେନ୍ ନଦୀକେ ଗାଧି ଯାଇଥିଲ? ସେ ନଦୀର ନାଁ କାଏଁ ନା? ଗାଧି ଗଲ ସେ ଏଖନା ଝନସେ ଗଲ। ତୁଇ ନାଇଁ ଜାନୁ ଗୋ। ଗାଧି ଗଲ ତ ଗଲ, କେ ସାବୁନ ମଖଲ, କେ ସାମ୍ପୁ ମଖଲ, କେନ୍ତା କପଡ଼ା? ନାଇଁ, ନାଇଁ, ତମକୁ ଟୁକେଲ ଜନ୍ମ କରିଥିଲା କେଁ? ଏ ମା, କରୁଥିଲା ନା ମକେ। କାଁ ହେଲା? ମୁଇଁ ନାଇଁ ବୋଲିଦେନି। ନେଲେ ଅଧା ମୋର ଫିଟିଂ ହେଇଥିଲା ନା। ଓ, ଟୁକେଲ ଲୋକର ହେଲା କର୍ମ। ହଁ, ହଁ। ଆର୍ ବାବୁ ଲୋକର ହେଲା ଜନ୍ମ। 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 ଜନ୍ମ ଆର୍ କର୍ମକେ ରାଜ ଯୋଡ଼ କରସନ୍। ହଁ। ଆର୍ ଏକ ଜଣ ନୁ ଦୁଇ ଜଣ କରି କରି ବୁଲୁ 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 ବିହା କରସନ୍। ହଁ। ଇ ମା ରାଧିକା ବୋଇଲେ, ନଣନ୍ଦେ ଶୁଣ ହୋ, ମୋର ରଜବତୀ କଥା କହୁଛି ଶୁଣ। ଶୁଣ। ଆଗୋ 12 ବର୍ଷ ପିତା ଘରେ ମୁଁ ଥିଲି। ଥିଲି। ଏ ମା, ମାଘ ମାସରେ ଗୋ ରଜବତୀ ହେଲି। ହେଲି। ଆଗୋ ମୂଳା ନକ୍ଷତ୍ର ଅଟେ, ଦିନ ଗୁରୁବାର। ବାର। ଏ ମାଇ, ତମ ଘରେ ଘର ନି ଥିବେ? ମୁଇଁ ରଜା ଘରର ଝିଅ, ଜାଣିଛ ତ? କେନ୍ତା ସେ ମୂଳା ବେର୍ତି ହେନି ବୋଲୁଛୁ? ଯେତେବେଲେ 12 ବର୍ଷ ପୁରି ଗଲା ମୋର ବାପା ଘରେ। ହଁ। 12 ବର୍ଷ ପୁରଲା ପରେ ମାଘ ମାସ, ହଇ ଗୋ। ମୂଳା ନକ୍ଷତ୍ର, ହଁ। ଗୁରୁବାର ଦିନ ପୁଷ୍ପବତୀ ହେଲି। ହେଇଥିଲ। ଆଗୋ ମୂଳା ନକ୍ଷତ୍ର ଅଟେ, ଦିନ ଗୁରୁବାର, ପୁଷ୍ପବତୀ ହେଲି ସେହି ଦିନର। ଦେବାନ, ଦେବାନନ୍ଦ ମହେଶ ସୁନା କଳାରେ ସମ୍ମାନ ରକ୍ଷା କରି ଯୋଉ 50 ଟଙ୍କା ପ୍ରଦାନ କରିଛନ୍ତି, ହଁ। ମା ମହାଲକ୍ଷ୍ମୀ ତାଙ୍କୁ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ହରି ବୋଲ। ଆଗୋ ପୁଷ୍ପବତୀ ହେଲି ସେହି ଦିନର, ମନେ ଟିକେ ଶ୍ରୋତା କର ନଣନ୍ଦେ, ମନେ ଟିକେ ଶ୍ରୋତା କର। ଅନିଲ, ତ ଯେତେବେଲେ ମତେ ପୁଷ୍ପବତୀ ହେଲି, ହଁ। ମାଘ ମାସେଣ, ତ 7 ଦିନ ପରେ ମୁଇଁ ସ୍ନାନ କରିବା ପାଇଁ ଯାଇଛି। ହଁ। କେନ୍ ନକେ? କେନ୍ ନଦୀକେ ଗଲ? ଆଗୋ 12 ସୁଚିତ୍ରା ସଖୀକୁ ସଙ୍ଗରେ ଧରି ମଣିଭଦ୍ରା ନଦୀ କୂଳକୁ ଗଲି। ଗନି। ମଣିଭଦ୍ରା ନଦୀକୁ ମୁଇଁ ସ୍ନାନ କରିବା ପାଇଁ। ହଁ, ହଁ। ଆଗୋ ସୁଚିତ୍ରା ସଖୀକୁ ସଙ୍ଗରେ ଧରି ଗୋ ମଣିଭଦ୍ରା ନଦୀ କୂଳକୁ ଗଲି। ଇହାଦେ ସିନା କଲି ଯୁଗେ ସାଗୁନ ସରଫ ମାଖୁଛନ୍। ହଁ। ଦ୍ୱାପର ଯୁଗେ ତ ହେନ୍ତାଟା ନାଇଁ ଥାଇ। ନାଇଁ ଥାଇ। ମୁଇଁ କାଣା ମାଖିଥିଲି ମୋର୍ ଦେହ ଶୁଦ୍ଧ କରି? କାଣା ମାଖିଥିଲ? ଆଗୋ ବାର ଫୁଲ ଫଲ ସେଠାରେ ବାଣ୍ଟିଣ। ଏ ମା ସୁରଭି ଗାଈର ମଳମୂତ୍ର ଆଣିଣ। ସାତ ଥର ଅଙ୍ଗେ କଲି ଲେପନ। ସେ ଜଲେ ମୁଁ ସ୍ନାନ କଲି, ସେ ଜଲେ ମୁଁ ସ୍ନାନ କଲି। ସୁଜ୍ଞଜନ ପୁରାଣରୁ ଦେବୀ ମୁହିଁ ପୁରାଣରୁ କହିଲି ଜାଣ। ସୁଜ୍ଞଜନ। 12 ପ୍ରକାର ଫୁଲ ଫଲକେ ବାଣ୍ଟି କରି ସେ ଜାଗାରେ ମୁଇଁ ମଳମୂତ୍ର ସୁରଭି ଗାଈର ଆଣିକରି ମୋର୍ ଦେହ ଶୁଦ୍ଧ କରି। କାଣା ଆନଲ? ମଳମୂତ୍ର? ହଁ। ମଳ ବେଲେ ଗୁ ଆର୍ ମୂତ୍ର ବେଲେ ପିସାବ, ବେଲେ ଗୁ ମୁତ୍ କେ ଛଣେ ହେଲ? ବୋଇଲେ ସୁରଭି ଗାଈ, ଗୋ ବୋଇଲେ ଶ୍ରେଷ୍ଠ। ହଇ ଗୋ। ଯିଏ କି ସର୍ବପ୍ରଥମେ ଜନ୍ମ ହେଇଥିଲେ। ହଁ। ସେ ଜିନିଷ ତ ଶୁଦ୍ଧ ଏକା। ହଁ, ହଁ। ଗୋମାତାଙ୍କର ସବୁ ଜିନିଷ ଶୁଦ୍ଧ। ତ କେନ୍ ପୁରାଣରେ ଲେଖା ଅଛି? କେନ୍ ପୁରାଣ? ଆଗୋ ଯଦି ତୁମ ମନ ପରତେ ନାହିଁ ଗୋ, ପଦ୍ମ ଭୂଗୋଳକୁ ଦେଖିବ ଯାଇ। ଆଗୋ 11 ଅଧ୍ୟାୟ ନନି 72 ପୃଷ୍ଠା। ଆର୍ ମନଧରଙ୍କର ଲେଖା, ମନଧରଙ୍କର ଲେଖା, କଲା ମୁଖା। ସକାଳେ କରିବ ଦେଖା, ସକାଳେ କରିବ ଦେଖା, କଲା ମୁଖା। ନନୀଲ, ଏହି ପ୍ରକାରେ ଗୁରୁବାର ଦିନେ ମୁଇଁ ରଜବତୀ ହେଇଥିଲି ବୋଲିକରି ମତେ ଲକ୍ଷ୍ମୀବନ୍ତୀ ବୋଲିକରି କହେସି। ହେଲେ ଆର୍ ଗୁଟେ କଥା, ତମେ ସିନା ରାଧାର ଗୁରୁବାର ଦିନ ରଜବତୀ ହେଲ, ତମେ ହଉଛ ଲକ୍ଷ୍ମୀବନ୍ତୀ। ହେଲେ ଏ ବୋହୂ, ସଂସାର କେତେଟା ବାର ଅଛି ତମେ ଜାନସ? ସାତଟା ବାର। କେନ୍ କେନ୍ ବାର ଜାନସ? ରବି, ସୋମ, ମଙ୍ଗଳ, ବୁଧ, ଗୁରୁ, ଶୁକ୍ର, ଶନି। ଏନ୍ତା କରି ସାତଟା ବାର ଅଛି। ସେ ସାତଟା ବାରରେ କେନ୍ ବାର ଦିନ ରଜବତୀ ହେଲେ ଶୁଭ, କେନ୍ ବାର ଦିନ ରଜବତୀ ହେଲେ ଅଶୁଭ? ସିନା ଗୁରୁବାର ଦିନ ହେଲି ଯେ ଲକ୍ଷ୍ମୀବନ୍ତୀ। ଇ ସାତ, ଆଚ୍ଛା, ତୁମେ କେନ୍ ବାର ଦିନ ହେଇଛ? ଏ ମୁଇଁ ତ ରବିବାର ଦିନ ହେନି। ରବିବାର ଦିନ ହେଲେ ମୁଇଁ ମଙ୍ଗଳବାର ଦିନ ହେନି। ରଜବତୀ ହେଲେ ଗୋ। ବତୀକେ ଜନମ ହେନି। ଓହୋ। ରଜବତୀର କଥା କହୁଛୁ ଗୋ। ଏ ନନୀ, ହଁ। ଶୁଣୁଥ। କହ ଗୋ। ଇ କଥା ପୁରାଣରୁ ପ୍ରମାଣ ଦେମା। ହଁ, ହଁ। ଇଟା ମୁଇଁ ନାଇଁ କହେବନି। କିଏ ସେ କହବା? ଇ ଆମର ଶନି କହବା। ବୋଇଲେ ମୋର୍ ମନ ଗଢ଼ା କଥା ନାଇଁ କହେବା। ହଁ। ଯାହା ପୁରାଣରେ କବି ପ୍ରମାଣ ଦେଇଛନ୍। ହଏ। ଆଉ ଆଗ ପୂର୍ବରେ ଋଷି ମୁନି ମାନେ ଗ୍ରନ୍ଥରେ ଲେଖିକରି ହଁ, ହଁ। ଆଉ ମୁଇଁ ପହେଲା ମା ଭଉଣୀ ସମସ୍ତଙ୍କୁ କ୍ଷମା ମାଗେ। କାଇଁ ହେଲା ଯେ? କହିଲ ବନି? କାହାକେ ରୁଚବା, କାହାକେ ନାଇଁ ରୁଚବା, ସେଟା ନାଇଁ ଲୋ। ହି ରବିବାର ହେଲେ ରଜବତୀ। ହଁ, ହଁ। ରବିବାର ହେଲେ ରଜବତୀ। ଅଳପ ଦିନେ ମରେ ପତି ହୋ ନନୀ। ରବିବାର ହେଲେ ରଜବତୀ। ସୋମବାର ରଜ ଦୋଷ ଚାର। ପତି ଭକ୍ତା ସୁଖେ କରେ ଘର ହୋ ନନୀ, ପରକୁ କରେ ସେ ଆଦର। ଏ, ଶୁଣୁଛ ନା? ହଁ। ମଙ୍ଗଳରେ ରଜ ଦୋଷ ଯାର। ରହେ ତାର ହୋ ନନୀ, ମଙ୍ଗଳରେ ରଜ ଦୋଷ ଯାଏ। ବୁଧବାର ହେଲେ ରଜବତୀ। ବୁଧବାର ରଜ ଦୋଷ ଜାନ, ନାନା ସୁଖ ଭୋଗ ତାର ହୋ ନନୀ। ବୁଧବାର ରଜ ଦୋଷ ଜାନ। ରବିବାରେ ହେଲେ ରଜବତୀ। ହଁ, ହଁ। ଅଳପ ଦିନେ ମରେ ପତି। ପତି। ସୋମବାରେ ରଜ ଦୋଷ ଯାର। ଯାର। ପତି ଭକ୍ତା ସୁଖେ କରେ ଘର। ହଁ। ପରକୁ କରେ ସେ ଆଦର। ଆଦର। ମଙ୍ଗଳରେ ରଜ ଦୋଷ ଯାର। ହଇ ଗୋ। ଅସତୀ ପଣ ରହେ ତାର। ତାର। ବୁଧବାରେ ରଜ ଦୋଷ ଯାର। ହଁ, ହଁ। ନାନା ସୁଖ ଭୋଗ କରେ ତାର। ତାର। ଇଟା ଚାରଟା ବାରର କଥା ତମକୁ ବୁଝେଇକରି କହିଲି। ବୋଇଲେ ବୁଧବାର ଦିନେ ହେଇଛୁ ବୋଇଲେ ଗୋ ମହାଜନ ଘରେ ନା ସତ ଗାଡ଼ି ମୋଟର ଇଏ ଆସିଲାନୁ। ଇହାଦେ ଆସଲା ଗୁରୁବାର ଗୋ। ଗୁରୁବାର କଥା ତ ମୁଇଁ କହିଥିଲି ତମକୁ, ରାଧା ସ୍ୱୟଂ ଗୁରୁବାର ଦିନେ ରଜବତୀ ହେଇଥିଲେ ଲକ୍ଷ୍ମୀବନ୍ତୀ ବୋଲି। ତାହେଲେ ଆସଲା ଶୁକ୍ରବାର। ଶୁକ୍ରବାର। ହଁ, ହଁ। ଆଗୋ ଶୁକ୍ରବାର ଯେଉଁ ନାରୀ ହୁଏ ରଜବତୀ, ସେ ନାରୀ ଅଟଇ ନନୀ ଅଟେ ପୁତ୍ରବତୀ। ଶନିବାର ଯେଉଁ ନାରୀ ରଜବତୀ ଯାର, ବନ୍ଧ୍ୟାପଣ ରହିଥାଏ ଶୁଣ ସୁଜନ। ନନୀ। ହଁ, ହଁ। ଏନ୍ତା କରି ସାତଟା ବାର। ମା ଗୋ, ଯାହା ତାହା। ସାତଟା ବାରରେ, ସାତଟା ବାର କଥା ବୁଝେଇ। ହଁ, ହଁ। ଇ ସାତଟା ବାର ଭିତରେ ତିନିଟା ବାର ଟିକେ ଅଶୁଭ। କେନ୍ କେନ୍ଟା? ରବିବାର, ହଁ। ମଙ୍ଗଳବାର, ହଏ ଗୋ। ଶନିବାର। ହଁ, ହଁ। ଯେ ତୁମେ ରବିବାର ଦିନ ହେଇଛି ବୋଲେ ତୁମେ ଚିନ୍ତା ନାଇଁ କର। କାଇଁ ହେଲା ଯେ? ଇଥିନେ ଚିନ୍ତା କରବାର କୌଣସି କାରଣ ନାଇଁ ନ। କେନ୍ତା? ଖାଲି ଏଇଟା ମୁଇଁ କେବଳ ବାର ମାନଙ୍କର କଥା ବୁଝେଇଦେଲି। ହଁ। ଯଦି ଅଶୁଭ ବାର ହେଇଥିଲେ ବି, ହଏ ଗୋ। ଠିକ ସମୟ, ହଁ। ଠିକ ନକ୍ଷତ୍ର, ହଏ। ଠିକ ଲଗ୍ନ, ହଁ। ଠିକ ତିଥିରେ ନାରୀ ଯଦି ପୁଷ୍ପବତୀ ହେବେ, ହଁ, ହଁ। ବୋଇଲେ ସବୁ ଦୋଷ କଟି ଯାଏ। କଟି ଯାଏସି। 3 ଲାଖ ଖର୍ଚ୍ଚ ହବ ପଛେ ତୋରଟା କାଟିଦେମି ମୁଇଁ, ଜାନଲୁ। କେନ୍ ପୁରାଣର କଥା? କେନ୍ ପୁରାଣର କଥା? ଏହିପରି ଜାଣ ଏ ପୁରାଣର ବିଧାନ। ରତିଶାସ୍ତ୍ର ପୁରାଣରେ ରହିଛି ପ୍ରମାଣ।